কহুনো আলো জন্মটা সুন্দর সূর্য তো তেজিয়ান আচ্ছা আলো ধরে দেখলে না পাখিরা খুশি আমার বিনু ভাই তুমি কাহু পছন্দ করছো মোর তো সমস্তে পছন্দ তু পছন্দ বড় বাপ পছন্দ সান বাপ পছন্দ মোর তো সমস্তে পছন্দ আরে সে পছন্দ কথা কইনি মো আমার বিনু না ছেলেটাকে বাহাবাকু ঠিক করেছি দেখলে বেশি করে সুন্দরী সে কাহাকে বাহাবাকু ঠিক করবে এ নাই মো যা মো ভাগ্য দিব সেইয়া হব মালো মো বাহুন দাদা ପିଲାଟି ଦିନରୁ ମୋ ବାପା ମାଆକୁ ମୁଁ ଦେଖିନି 25 ବର୍ଷ ତଳେ ତୁମ ଯୋଉ ସେ ମେଡିକାଲ ଉଠି ଆଣି ନଥାନ୍ତୁ ତାହେଲେ 25 ବର୍ଷ ତଳେ ସେ ମେଡିକାଲରେ ମୁଁ ମରି ଯାଇଥାନ୍ତି ଲୋ ତାହେଲେ 25 ବର୍ଷ ତଳେ ସେ ଅଳିଆ ମାନଙ୍କ ସହିତ ଅଳିଆ ହେଇଯାଇଥାନ୍ତି ସବୁବେଳେ ଖାଲି ପିଲାଟାର ଅମଳିଆ କଥା ରେ କୁଣ୍ଡା ମୋ ପୁଅ ଆସୁ ତତେ କୋଦିନ ଖରା କରି ରଖିଛି କୋଦିନ ଜାଣିବାକୁ ଦେଇଛି ତୁ ସତ କହିଛି ସେମିତି କହିଲେ ମୋ ଜୀବ ଚିରି ପଡିବନି ମାଲୋ ଆମ ବଡ ବାପ ପରି ମଣିଷ ଏଇ ଖଣ୍ଡ ବଦଳେ ନାହାନ୍ତି ହେଲା କୁଣ୍ଡା ତୁ ପ୍ରାୟ ମତେ ବହୁତ କଣ ଦେଖେଇବୁ ବୋଲି ଦେଖିବୁ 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 ତ ଓହୋ ଦେଖା ଏଇ ଦେଖେ কটি কটি ডবল কটি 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 ডবল কটি কান্না এরপরে তু কোন পাইলি ମୁଁ ସେ ବାହାର ଗୋଟା ସଫା କରୁଥିଲି ସେଠି ଚୌକ ସେ କାଳିଆ ସନ୍ତା ଶୁଣିଲା ସେଠି ଗୋଟେ ଖୋଳ ଭିତରେ ଫଟା ଥିଲା ଏଟା ବାବୁଙ୍କ ଟୋକାବେଳେ ଫଟା ନା ମୋ ପୁଅ ଯେତେବେଳେ ଟୋକା ଥିଲା ବାଟରେ ଚାଲିଗଲା ବେଳେ ପୁରା ଲୋକ ଅନେକ ଟେରା ହେଇଯାଉଥିଲେ ଆମ ବାବୁ ଟୋକାବେଳେ କାବେଳେ ଦେଖାଉଛୁ କହିନା ସେ ଯୋଉ ସିନେମାଇନ ଶାହରୁଖ ଖା ଭଳିଆ ଦେଖାଉଥିଲେ ଶାହରୁଖ ମଲା ସେଟା କିଏ ବା ତୁ ତ ସବୁବେଳେ ପ୍ରାର୍ଥନା ଚ୍ୟାନେଲ ଦେଖିବୁ